क्या देखिच तुम क्या देखिल किए केमितिया धला शाढ़ी पिंधला घोड़ी जाइए खड़खड़ थर थर कहीं कर देखिए आमू देखी डरी पड़े बुढ़ीटा जाओ एत छुआ है 10 8 9 10 जन है जाऊन दुम दुम सुखिला किए आम जाल दीटा धर जाल धर दीटा जा जाल ना फाड़ जाल दीटा धर जा तुम्हें आज प्रथम आस गाँ गोटे आज भोजी ना हम तुम्हें आज प्रथम गोटे गाँ को आस आज न भोजी कले हम किए चलन जा देखिया ये किए देखिया धरीच बाड़ी भाई कौन सब गाँ खबर कौन सब भल मुझे एत दिन पर गाँ को आई तो गाँ कथा किसी जानी कौन सब भल कोई झगड़ा वगड़ा हम तो हौ गोटे कम कर भोजी टे हौ बौली आई भोजी टे हौ कौन सब आइटम करिया कौन करिया भात करिया डालमा करिया कौन करिया पनीर पोटल खुरुमा तो चिली पनीर भाई भल थी सब तुम सब यही बस सांगटे आसी भोजी टे करवा भोजी करिया आम भाई मान सब कह भात करिया डालमा करिया पनीर कुटु कुटु तमें रही तो बड़ भोजी बड़ भोज करिया तुम असुविधा कौन तुम ये कर ठीक अच्छे संध्या तो है चलो जी लगी पड़ा कम सब जोगाड़ करदे हाँ ठीक है जाल तो से मिल बण जा जाल बर्षा दिन जल्दी करदे जाल जोगाड़ कर चल ठीक अच्छे ना ए जाल हम आम सौदा पत्र सब नहीं आसिया जंगल पशि आसला कौन ठीक अच्छे सब जिन आनल तो हाँ हाँ आनी ये भात छना ये बाल्टी गोटे कम कर तुम घर जासू पथुली जल्दी जल्दी जावाई रखी जावाई जाऊँ छुआ पूरा नाली समस्या आइले टिकना ना कहीं कहले आसी बहुत जीवन ठीक है तो मु बा कहि जाइछला ये समस्या समस्या डाकी जाई गेछि टिकना उसके जरा कला पड़ेला हम जीवा जावा पाई हम नहीं खावा आसीओ आसीओ ना आउ आसीओ जा ला तो भाई छेरे ससुर बामु को कोडी हो जा ए जे चलो का बाडू नहीं आसिया गोटे कोटे जानू न रे अरे ए सागरटा बाजी नहीं तो भूतो आपने को जा से जीए भारी देखिया चलो भूतो चलो देखिए की कौन करती चलो चलो सब जावा भात सब दी हां हां जावा भात तो सब मिला जावा भात की जावा भात की मिला परिया पत्ता की जाई अच्छा सुनो सब जाई परिवा नहीं अच्छा ये आइले चलियो हम रोटी स्टार्ट करो आ जावा फाड़ को खाइला बटे दे काम ला जा देखी करियो बोजी बोजी से बाहर किनी किनी जाने बोलबम देखलु ये गाड़ी ने चला ये काल दो कटा साउंड हुएगा ये काल दो कटा साउंड आउ आने से बोलो बाउंस बिदा देखी चलो तो जा बोलो जो बापरी बाउंस बिदा आई बिदा ए
ଦେଖ ଚାଲ ଚାଲ ଯିବା ଦେଖିବା। ଚାଲ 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 ବବୁଲ ଯିବା ନାଇଁ ଚାଲ ପଳେଇବା। କାହିଁକି କିଛି ନାହିଁ ଚାଲ। ସତ କଥା ଦେଖିକି କାହିଁ କହୁ ଚାଲ ପଳେଇବା। ଏ ଜାଳ ପାଇଁ ଆସିଛ ଜାଳ ପାଇଁ ଚାଲୁନ କେହି ନାହାନ୍ତି ଗୋଟେ ବେକାରଟାରେ ଇଏ କରୁଛ। ବୁଢୀ ବାହାରେ କାଇଁ ଦେଖିଲ ଟିକେ ଗୋଟେ ଗଲା ମୁଁ ନିଜେ ଦେଖିଛି କାଇଁ କୋଉଠି ଅଛି କାହିଁକି ଧଳା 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 ଦେଖାଯାଉଛି। ଇଠି ଗୋଟେ ଧଳାଟେ କଣ ପଡିଛି ସେଇ ଯୁଗୁରୁ କହୁଛ ଏ ଧଳାଟେ ଇଏ ବା କଣ ପଡିଛି ନା ଗୋଟେ ଗଲା ବବୁଲ ଦେଖିନ କୋଉଠି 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 ସେଇଠି ବା କିଏ ଗୋଟେ ବଇଛି କୋଉଠି କାହିଁ କେହି ମତେ ଗୋଟେ ସାଉଣ୍ଡ ଶୁଭିଲା ହଁ କଣ ଗୋଟେ ଶୁଭିଲା ବା କାଇଁ କୋଉଠି ଏଇ ସାଇଡ ଶୁଭୁ ନାହିଁ ଦେଖା ଯାଉନି ଠିକ ସେ ବା ଠିକ ସେ ଦେଖା ଯାଉନି ବା କିଏ ଦେଖୁନ କେହି ନାହାନ୍ତି ଜାଳ ଧର ଚାଲ ବା କେହି ବା ନାହାନ୍ତି ଆବାଜ ଶୁଣିଲୁ ଗୋଟେ ଆବାଜ ଶୁଣିଲୁ ଏଠି ଗୋଟେ କଣଟେ ପଡୁଛି ବା ଏଇଠି ଦେଖ ଧଳାଟେ ଦେଖାଉଛି ଏଇଠି ଦେଖ ହଁ ବା କଣ ଗୋଟେ ଅଛି ତମେ ସେ ଶାନ୍ତି ବୁଢୀ ବାହାରିଛି ଦେଖୁଛ ତମେ ପଇଲା ଗୋଟେ କଣ ଉପରୁ ଗଛରେ କିଏ ବଇଛି ନା କଣ ବଇଛି ନା ଗଛରେ ନା ଗଛରେ କୋଉଠି ବସିବ ହଉ ଆସ ଆଗକୁ ଆସ ଆଗକୁ ଆସ ଦେଖିବା କଣ ବାଉଁଶ ଫାଳି ଆଣିଲୁ ଯାହା ଦେଖାଯାଉ ବାଢି ଦେବି ନାଇଁ କେହି ନାହାନ୍ତି ବା ଚାଲ ଜାଳ ପାଇଁ ଦେଖୁନ ଗୋଟେ କଣଟେ ଆବାଜ ହଉନି ମୁଁ କହୁଛି ଆମେ କେମିତି ହବ ପବନ ଅଛି କି ତୁମେ ଦେଖିଛ କାହାକୁ ଦେଖିଛ ତୁମେ କାହାକୁ ଦେଖିଲ କିଏ କେମିତିଆ ଧଳା ଶାଢୀ ପିନ୍ଧିଲା ଘୋଡି ହେଇଯାଇଛି ତ ଏମିତି ଖଡ ଖଡ ଧର ଧର କାଇଁ କରୁଛି ଦେଖି ଆମକୁ ଦେଖି ଡରିକି ପଳେଇଥିବ ବୁଢୀଟା ଯାଅ ଏତେ ଛୁଆ ହେଲାଣି 10 8 9 10 ଜଣ ହେଲାଣି ଯାଉନ କେହି ନାହାନ୍ତି କିଏ ଗୋଟେ ଦୁମ ଦୁମ କରୁଛି ଗୋଟେ କୁକୁର ଫୁକୁର କି ଓଧ ଫୋଧ ଦେଖ ଓଧ କଣ କୋଉଠି ଏଠି ଓଧ କୋଉଠି ଆସିବ ଓଧ ତ ଗଛରେ ଚଢିବ ଦୁଲ ଦୁଲ କୋଉଠି କରିବ ସେ କଣ ଗୋଟେ ସାଉଣ୍ଡ ହେଲାଣି ଦେଖ ବେ କିଏ ଗୋଟେ ବୋବେଇଲାଣି ଦେଖ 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 କୋଉଠି କଣ ତମେ ସେ ମୁଁ ମନା କରୁଛି ଆଡେ ଆସୁନି ହଁ ଏଇଠି ଜାଳ ଥୁଆଇ ଜାଳ ଧରି ଚାଲ ଜାଳ ଥୁଆଇ ଜାଳ ଧରି ଚାଲ ଦେଖାଯାଉଛି ମୁଁ କହୁଛି ଫିଷ୍ଟ ଫିଷ୍ଟ କିଛି କରିବା ନାହିଁ ପଳେଇବା ଚାଲ ପଳେଇବା ଚାଲ ଦେଖୁନ ଦେଖୁନ କହୁଛି ଏଇଠି ଗୋଟେ କଣ ଦେଖାଯାଉଛି କାଇଁ କୋଉଠି କିଏ କାଇଁ କିଛି ଦେଖାଯାଉନି ଏଇଠି ବା କିଏ ହଁ ଦେଖାଯାଉଛି ଦେଖାଯାଉଛି ପଳେଇବ କିଏ କିଏ ସେ କେଜାଣି ହଲ ହଲ ହଉଛି ବା ହଁ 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 ପଳେଇଲା ଆସ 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 ଦେଖିଆ ଇଏ କିଏ ଆସ ଆସ ସେଇଠୁ ଫାଳିଆ ଖଣ୍ଡେ ଧର ଫାଳିଆ ଖଣ୍ଡେ ଉଠା କିଏ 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 ଧୁମ ଧୁମ ଶୁଭିଲାଣି କିଏ ହଉ ଆମର ଏଇଠୁ ଜାଳ ଦିଟା ଧର ଯିବା ଜାଳ ଧର ଦିଟା ଯିବା ଜାଳ ନା ଫାଳ ଜାଳ ଦିଟା ଧର ଯିବା ଚାଲ ଆମେ ପଳେଇବା କାମ ନୁହଁ ଭୋଜି ମୁଁ ଆଉ କରିପାରିବିନି ତୁମେ ଆଜି ପ୍ରଥମ ଆସିଛ ଗାଁ ଗୋଟେ ଆଜି ଭୋଜି ନହେଲେ ହବ ତୁମେ ଆଜି ପ୍ରଥମ ଗୋଟେ ଗାଁକୁ ଆସିଛ ଆଜି ନ ଭୋଜି କଲେ ହବ କିଏ ଚାଲୁନ ଯିବା ଦେଖିଆ ଇଏ କିଏ ଦେଖିଆ ଧରିଛ ବାଡି ଦିଟା ଧର କିଏ ସେ ସବୁ ସାଡେ ରୋଷେଇ କରିବା ପାଖରେ ରହିଗଲେ ଆଡେ ଆମକୁ ପଠେଇଦେଲେ କିଏ ଯେ ପରିବା ନେଇକି ଯାଇଛନ୍ତି ବୋଧେ ସିଏ ଫୋନ କରୁଛନ୍ତି ମନା କରିଦିଅ ଫୋନ ଉଠେଇ ମନା କରୁଛନ୍ତି ନାଇଁ ଚାଲ ଜାଳ ହରିକା ଥୋଇଦିଅ କାଲି ସକାଳେ ଆସି ନବା କାଲି ଦେଖିବା ଦିନରେ କରିଦବା ଚାଲ ଗଛରେ ଗଛରେ ଦେଖ କେମିତି ହେଲା ଗଛ ପୁଣି ହେଲା ଚାଲ ଦୌଡବା ଦୌଡ